ໂອ້ຍ ນີ້ຄືຫຍັງນີ້? ລາງວັນລະດັບໂລກບໍ່? ແມ່ນບໍ່? ແມ່ນແຫຼະ ນ້ອງມິມິນີ້ ໄອຄອນສະຫຍາມບໍ່? ໄດ້ລາງວັນອັນດັບໂລກ 2025. ປ້າ ຫາກໍຊິໄດ້ມາເຫັນຄັ້ງແລກອັນນີ້ນີ້. ປ້າ ສຸດຍອດ. ຕົ້ນຄຣິສມາດນີ້ກໍຫຼາຍລ້ານແຫຼະ. ແມ່ນ. ແຄ່ຕົ້ນດຽວນີ້ນະ. ເພິ່ນກໍຄືກັນກັບເຮົານີ້ແຫຼະ ນ້ອງມິມິ. ໄປທ່ຽວຢູ່ໃສ ຄັນເຫັນມັນງາມ ເຂົາກໍມັກ ເຂົາກໍຢາກມາອີກຫັ້ນນະ. ແມ່ນ. ເບິ່ງໃນຄວາມສວຍງາມ ສຸດຍອດເລີຍວ່າ ບໍ່ມີໃຜເອົາໄປເຄມໄດ້ ຫຼືວ່າບໍ່ມີໃຜເອົາໄປເປັນຕົວແບບຢ່າງ. ສະບາຍດີ ສະຫວັດດີຄ່ະ ພີ່ໆ FC ທັງຝັ່ງໄທແລ້ວກໍຝັ່ງລາວນະຄະ. ຕອນນີ້ນ້ອງຂວັນຢູ່ທີ່ໄອຄອນສະຫຍາມນະຄະທຸກຄົນ. ດູໄຟເຂົາຕົກແຕ່ງແບບສວຍງາມມາກທຸກຄົນ. ຕອນນີ້ນ້ອງຂວັນກໍໄດ້ມາກັບນ້ອງມິມິ. ສະບາຍດີນ້ອງມິມິ. ສະຫວັດດີຄ່ະ FC ນ້ອງຂວັນນະຄະ. ວັນນີ້ເຮົາໄດ້ມາທ່ຽວໄອຄອນສະຫຍາມເນາະ. ໄປ ດຽວໄປເບິ່ງກັນວ່າມັນຊິເປັນຈັ່ງໃດ ງາມບໍ່? ປ້າດ ທຸກຄົນ ນີ້ເພິ່ນກໍຄືຈັດຕຽມຕ້ອນຮັບປີໃໝ່ເນາະ ຈັດຕຽມຕ້ອນຮັບປີໃໝ່. ໄທນີ້ເພິ່ນຈັດອະລັງການເລີຍເນາະ. ຈັດອະລັງການອີ່ຫຼີ. ບໍ່ຮູ້ວ່າເພິ່ນເອົາເງິນມາແຕ່ໃສ ຄືວ່າຫຼາຍແຮງ ແບບນີ້ເນາະ. ແມ່ນ ທີ່ວ່າມາຈັດແບບນີ້ ຖືກໆເດ້ນີ້ເນາະ ເພິ່ນເຮັດ. ໂອ້ ນ້ອງມິມິຮູ້ບໍ່ ດອກໄຟແຕ່ລະດອກນີ້ ເຂົາເຈົ້າລົງທຶນເທົ່າໃດ? ບໍ່ຮູ້. ນ້ອງຂວັນກໍບໍ່ຮູ້ຄືກັນ. ແມ່ນ ງາມຫຼາຍ. ໜ້າຈະເປັນແບບຄອນເສີດຫຍັງຫຼືເປົ່າ? ນີ້ນະທຸກຄົນ. ມື້ນີ້ບໍ່ຄ່ອຍມີນັກທ່ອງທ່ຽວເລີຍ ໄປເບິດ ເພາະວ່າ ສະບາຍດີ. ເພາະວ່າມັນ ອ້າຍຂີ້ແຫຼງ ສະບາຍດີ. ເມື່ອຍ ເມື່ອຍຍາກ. ໂອ້ຍ ນີ້ຄືຫຍັງນີ້? ລາງວັນລະດັບໂລກບໍ່? ແມ່ນບໍ່? ແມ່ນແຫຼະ ນ້ອງມິມິນີ້ ໄອຄອນສະຫຍາມບໍ່? ໄດ້ລາງວັນອັນດັບໂລກ 2025. ປ້າ ຫາກໍຊິໄດ້ມາເຫັນຄັ້ງແລກອັນນີ້ນີ້. ປ້າ ສຸດຍອດອີ່ຫຼີທຸກຄົນ. ນີ້ແຫຼະ ນ້ອງຂວັນບອກວ່າ ຄວາມທີ່ວ່າ ທີໜຶ່ງເລີຍເນາະ. ຊິໃຫ້ວ່າຈັ່ງໃດກະ ແມ່ນ. ນັກທ່ອງທ່ຽວຫຼາຍຈົນໄດ້ລາງວັນ. ແມ່ນ. ໄດ້ຮັບລາງວັນ. ນັກທ່ອງທ່ຽວຫຼາຍກໍແມ່ນ ແລະກໍຄວາມຈະເລີນ ຄວາມຈະເລີນອັນດັບໜຶ່ງ. ເພິ່ນບໍ່ໄດ້ຂາຍຊາດ ແຕ່ເພິ່ນຂາຍວິວ ຂາຍບັນຍາກາດນີ້ຊິ ເບິ່ງແດ່ຕິລະ ນ້ອງມິມິວ່າເຂົາເຈົ້າຕົກແຕ່ງນີ້ເທົ່າໃດເຈົ້າວ່າ? ບໍ່ຮູ້ວ່າເທົ່າໃດແຫຼະ. ເທົ່າໃດ? ແມ່ນ ແພງຢູ່ແລ້ວ. ຄືປະເທດໄທນີ້ຄືປະເທດອື່ນເຄມບໍ່ໄດ້ ເພາະວ່າເພິ່ນສ້າງມາໃຫ້. ຜູ້ໃດເຄມໄດ້ດອກ. ແມ່ນ ເພິ່ນສ້າງມາໃຫ້ສະເພາະປະເທດໄທເທົ່ານັ້ນ. ປ້າໂທ້ ໃຜມາກໍຕ້ອງຕະລຶງເນາະ. ແມ່ນ ແຕ່ວ່າຄົນໄທເພິ່ນບໍລິການດີເນາະ. ແມ່ນ. ຜູ້ໃດມາກໍ ຄົນໄທໜ້າຮັກ ປະທັບໃຈ. ຄົນໄທໜ້າຮັກ ຄົນໄທບໍລິການດີ ຄົນໄທໃຈດີພ້ອມ ມີນ້ຳຈິດນ້ຳໃຈ ເອື້ອເຟື້ອເຜື່ອແຜ່ ເອື້ອເຟື້ອເຜື່ອແຜ່ນະ. ເພິ່ນເຮັດງາມເລີຍ. ປ້າ ເບິ່ງນີ້ຕິລະ ໄຟຍັງຕົກແຕ່ງງາມເລີຍເນາະ. ໄປ ໄປທາງໃດ? ປ້າ ແຄ່ຕົ້ນຄຣິສມາດນີ້ກໍຫຼາຍລ້ານແລ້ວ. ແມ່ນ. ແຄ່ຕົ້ນດຽວນີ້ນະ. ຄືຊິແພງເນາະເນາະ. ແມ່ນ. ເປັນທອງພຸ້ນ. ແມ່ນ. ເຫຼືອງເປັນທອງພຸ້ນ. ແພງຢູ່ແລ້ວ. ເຮັດນ້ຳປຸບປັບປຸບປັບ ເຮັດນ້ຳຕົກ ງາມອີ່ຫຼີ. ນີ້ແຫຼະທີ່ເປັນທີ່ດຶງດູດຊາວຕ່າງຊາດ ດຶງດູດຊາວຕ່າງຊາດ ແລ້ວກໍດຶງດູດນັກທ່ອງທ່ຽວມາທ່ຽວຫຼາຍທີ່ສຸດ. ແມ່ນ ເສຍດາຍເນາະ. ເຮົາມາເຮົາຍັງມັກຍັງຊອບເນາະ ເພາະມັນງາມ ແລ້ວກໍຈະເລີນນະ. ເພິ່ນກໍຄືກັນກັບເຮົານີ້ແຫຼະ ນ້ອງມິມິ. ແມ່ນ. ໄປທ່ຽວຢູ່ໃສ ຄັນເຫັນມັນງາມ ເຂົາກໍມັກ ເຂົາກໍຢາກມາອີກຫັ້ນນະ. ແມ່ນ. ນີ້ແຫຼະ ກໍຄືໄດ້ຮັບລາງວັນລະດັບໂລກເລີຍທຸກຄົນ. ສຸດຍອດ. ບິ່ງໃນຄວາມສວຍງາມ ສຸດຍອດ. ແຕ່ເສຍດາຍນ້ອງຂວັນມາບໍ່ທັນ ອັນເຂົາເຈົ້າ ມາຕອນເຂົາ ຈັດຄອນເສີດກັນນະ. ນ້ອງຂວັນມາບໍ່ທັນ ຈັດຄອນເສີດກັນ. ປ້າ ທຸກຄົນເບິ່ງ ດອກໄມ້ ດອກດາວເຮືອງນະ. ດອກດາວເຮືອງນີ້ກໍຄືດອກດາວເຮືອງສົດເລີຍນະທຸກຄົນນະ. ນີ້ກໍຄືດອກດາວເຮືອງສົດໆເລີຍ. ເພິ່ນເອົາມາຈັດເຈາະ ຈັດແຕ່ງແບບອະລັງການແຮງເລີຍທຸກຄົນເບິ່ງ. ສວຍງາມ ສຸດຍອດອີ່ຫຼີທຸກຄົນ. ຝີມືປະເທດໄທ ຝີມືຄົນໄທ ບອກໄດ້ເລີຍວ່າບໍ່ມີໃຜເອົາໄປເປັນ ບໍ່ມີໃຜເອົາໄປເຄມໄດ້ ຫຼືວ່າບໍ່ມີໃຜເອົາໄປເປັນຕົວແບບຢ່າງໄດ້ເນາະ ເພາະວ່າປະເທດໄທບໍ່ຕ້ອງການໃຫ້ໃຜເຄມເນາະທຸກຄົນ. ປ້າດໂທ້ ແນມມາທາງນີ້ ວ້າວ ສວຍງາມມາກ ສຸດຍອດ. ສວຍ ສວຍ. ໂອ້ ເຮືອດິນເນີກໍມາແລ້ວທຸກຄົນ ເຮືອດິນເນີກໍມາ ເຮືອດິນເນີກໍມາແລ້ວ. ໂອ້ ສຸດຍອດ. ປ້າ ເຮືອລຳໃຫຍ່ອີ່ຫຼີ. ນີ້ແຫຼະປະເທດໄທອະ ທຳໃຫ້ນັກທ່ອງທ່ຽວປະທັບໃຈອະ. ນ້ອງຂວັນນະດີໃຈແທນຄົນໄທນະ ທີ່ວ່າມີຊາວຕ່າງຊາດມາທ່ຽວຫຼາຍຂະໜາດນີ້ນະ ມາທ່ຽວຫຼາຍຂະໜາດນີ້. ຖ້າວ່າເພິ່ນແບບວ່າ ຖ້າມາທ່ຽວຫຼາຍຂະໜາດນີ້ ມີຂະຫຍະບໍ່ທຸກຄົນ? ກໍບໍ່ມີຈັກຊິ້ນເລີຍນະທຸກຄົນນະ ຂະຫຍະກໍບໍ່ມີຈັກຊິ້ນ ແຕ່ວ່າຄົນນີ້ຫຼາຍແຮງ ຄົນມາກັນແບບຕະພຸດຕະພືເລີຍ ແບບຫຼາຍອະ. ເບິ່ງ ປ້າ ສຸດຍອດອີ່ຫຼີ ນີ້ທຸກຄົນ. ປ້າ ສວຍງາມແຮງ ບອກໄດ້ເລີຍນະ ຖ້າວ່າໃຜມານີ້ຄືແບບຫຼົງໄຫຼ ຫຼົງໄຫຼໃນຄວາມງາມປະເທດໄທ ຫຼົງໄຫຼໃນຄວາມຈະເລີນຮຸ່ງເຮືອງຂອງເມືອງໄທ. ນີ້ ເອົາ ຂ້າງໜຶ່ງເພິ່ນເຮັດຫຍັງເທີນັ້ນ? ບໍ່ຮູ້ ມີຕຶກອັນນະ. ມັນໜ້າຈະເປັນຮ້ານອາຫານບໍ? ນ້ອງຂວັນກໍບໍ່ຮູ້. ໂອ້ ວ້າວ ສວຍງາມແຮງເລີຍທຸກຄົນ. ສາວລາວເຫັນອຶ້ງເລີຍ. ໂອ້ ເຮືອກໍມີທີວີດ້ວຍນະທຸກຄົນ. ໂອ້ ເພິ່ນຈັດແບບເປັນງານຍິ່ງໃຫຍ່ເລີຍທຸກຄົນເບິ່ງ ເຕັ້ນກັນຢ່າງຍົກໃຫຍ່ເລີຍເນຍ. ວ້າວ ສຸດຍອດ. ຢາກມີໂອກາດໄດ້ໄປນັ່ງເຮືອດິນເນີແບບນັ້ນເດ້ເນາະ. ໂອ້ ໂອເຄນະຄະທຸກຄົນ ດຽວຄລິບນີ້ນ້ອງຂວັນຈະຈົບໄວ້ພຽງເທົ່ານີ້ກ່ອນນະຄະ. ດຽວພົບກັນໃໝ່ຄລິບໜ້າຄ່ະ. ສຳລັບຄລິບນີ້ນ້ອງຂວັນກໍຂໍກ່າວຄຳວ່າສະຫວັດດີຄ່ະ ສະບາຍດີ. ຢ່າລືມນະຄະທຸກຄົນ ເຂົ້າໄປກົດຕິດຕາມ ກົດໄລ Subscribe ໃຫ້ນ້ອງຂວັນດ້ວຍນະ ເພື່ອເປັນກຳລັງໃຈໃຫ້ນ້ອງຂວັນທຳຄລິບຕໍ່ໆໄປນະຄະ. ບາຍບາຍຄ່ະ.